ໂຍມ ໃນຊີວິດຄົນຄົນໜຶ່ງນີ້ ມັນຊິມີຢູ່ສອງສິ່ງທີ່ຜ່ານມາແລ້ວກໍຜ່ານໄປ ກໍຄືເວລາກັບໂອກາດ. ຖ້າຄົນເຮົາຄວ້າມັນໄດ້ທັນ ດຶງມັນມາໃສ່ກັບໂຕ ມັນກໍເປັນຈຸດເລີ່ມຕົ້ນຂອງການມີຊີວິດທີ່ດີ. ແຕ່ຖ້າເຮົາມີເວລາ ມີໂອກາດຢູ່ຕໍ່ໜ້າ ບໍ່ຍອມຄວ້າໄວ້ ບໍ່ຍອມດຶງໄວ້ ມີແຕ່ຍ່າງກາຍຜ່ານມັນໄປຊື່ໆ ມື້ໃດມື້ໜຶ່ງ ມັນກໍຊິຈອນຈາກເຮົາໄປ ກໍເຮັດໃຫ້ຄົນຄົນນັ້ນເສຍທັງເວລາ ເສຍທັງໂອກາດ. ສະນັ້ນແລ້ວ ເມື່ອມັນມາຢູ່ກັບເຮົາ ໃຫ້ເຮົາພະຍາຍາມດຶງມັນໄວ້ ຢ່າຊິໄປພາດໂອກາດ ເພາະວ່າມັນຍາກນັກໜາເລີຍ ທີ່ສອງສິ່ງນີ້ມັນຊິມາຫາເຮົາ. ກໍຢາກຝາກໄວ້ໃຫ້ຄິດ. ຂໍຈະເລີນພອນ.